नमस्कार, ओडिया विद्यालय रे आपनकु स्वागत। भारतर पड़ोसी देशरु वर्तमान गोटे बहुत दुखद खबर आसिक पहुँची, जो थी आम कहीपरिया भूमिकम्पे 280 लोक मृत्युवरण करिसेंती, आहुरी अनेक लोक फसिकी रही, मृत्युवरण बढ़िया चांसेस अच्छे। कौटी देखिपार तो हिंदुस्तान टाइम्स आर्टिकल 280 किल्ड इन द अफगानिस्तान अर्थक्वेक, पाक्टिका प्रोविंस ओस्ट हिट टेम्पर फेल टू द पाकिस्तान। ଭାରତର ଯେଉଁ ପଡ଼ୋଶୀ ଦେଶ ଆଫଗାନିସ୍ତାନ ଅଛି, ସେଇଠି ଗୋଟେ ପାକ୍ଟିକା ଆମେ କହିପାରିବା ପ୍ରୋଭିନ୍ସ ଅଛି କିମ୍ବା ରାଜ୍ୟ ଅଛି, ସେଇଟା ଗୋଟେ ଜଙ୍ଗଲ ଇଲାକା। ସେଇ ଇଲାକାରେ ଆକ୍ଚୁଆଲି ବହୁତ ବଡ଼ ଧରଣର ଆମେ କହିପାରିବା 6.1 ମାଗ୍ନିଚ୍ୟୁଡ଼ରେ ଆର୍ଥକ୍ୱେକ୍ ହେଇଛି, ଯାହାଫଳରେ କି 280 ଲୋକ ମୃତ୍ୟୁବରଣ କରିବା ପରେ 600 ଲୋକ ପାଖାପାଖି ଇଞ୍ଜୁରି ଅଛନ୍ତି। ପ୍ଲସ୍ ଏ ଯେଉଁ 280 ଆହୁରି ଏ ଜିନିଷ ଆକ୍ଚୁଆଲି ବଢ଼ିବା ପାଇଁ ଚାନ୍ସେସ୍ ଅଛି। ଏତେ ଜୋରରେ ଆର୍ଥକ୍ୱେକ୍ ଥିଲା, ପାକିସ୍ତାନ ବୋର୍ଡର ପାଖାପାଖି ହେଇଥିଲା, ପାକିସ୍ତାନକୁ ବି କିଛି ଜିନିଷ ମେହସୁସ୍ ହେଇଛି। ଡେଫିନେଟଲି ଭାବରେ ଜଗନ୍ନାଥଙ୍କୁ ଡାକିବା, ଏ ଜିନିଷ ଜଲ୍ଦି ଉଦ୍ଧାର ହେଉ।